就是比较大压力的时候，啊，那因为话，你平常时就在做嘞，干的不一样，你是不是？我讲，哎，这不嘛太表，你平常时你先慢慢，我吃吃点的不饱啦啦，我那阿牛里嘞就看到。Bataya atau pulau kita lah, mana tu cengi mah. Bataya ni mana Korea lupa eh. Tapi macam ni tu inwa suka ya kiri yang mau inwa kuri lupa kau ke semua. Bataya baru ane ke, mana malu dah malu ke ane ke. Kau nak apa macam ni ni? Di balai cina, bataya kuki lupa je. Apa happy yang yoga suci dan juga di lupa yoga kelam so kopi pi lupa je. Ayo tu inwa dan tu mana jenjar jenjar kau mana. ที่อาชีพกูเอ็กซ์ทำมาโอ้โอ้นายเนี่ยบอกว่าโอ้คุณนายแม่ได้แข่งอยู่ในมาอยากกูสูเลยอารมณ์คุยเนี่ยจะไหวกูแต่ตอนนี้เนี่ยเลยคนนี้เดียวกันไหมบัตรไทยกูเลิกงานอะไรแต่บัตรไทยเนี่ยพัฒนาเจ็ดเลยที่พยายามบัตรยาสารีดีคุยเนี่ยอะไรด้วยอะไรเนี่ยเช่นเราจะทำเลยว่าเรื่องวันไหนบัตรไทยกูเลิกงานที่ด้านตรงนี้เนาะกูยังจีนานอยู่เลยเนี่ยวันไหนกูจะมาเอาอย่างอายุสุดเลยกูสุดนี้มาหรอกถ้าทำยาตุกูยังไงยังไงก็ได้ เดี๋ยวกูโดนที่ตาเสียเอาใจเย็บไว้ตรงนั้นที่เป็นอยู่เนาะว่าไว้อะไรมีนะเดี๋ยวมันไปจุดประทันอยู่เด้นะเดี๋ยวชาคาราวันนั้นแต่โมบิคาราเราจะนำมาตัวดูว่านะเดี๋ยวคงมองกูชาร์ลไปเรียนอะไรก่อนเนาะอะไรเดี๋ยวเดี๋ยวเนี่ยมันนั่นโมลินาเนี่ยเมื่อภาษาเนี่ยนี่จะเปลี่ยนสมัยมันนั่นชาเนี่ยโมลินาเนี่ยมันนั่นอะไรมาเตียดิโมลินาเนี่ยแบบนี้นานมาเตียดิโมลินาเนี่ยแบบนี้นานมาเตียดิโมลินาเนี่ยแบบนี้นานมาเตียดิโมลินาเนี่
င်ပြီးတော့ API ကိုဆက်ပြောင်းပြန်ရေး API နိုင်ရတဲ့ API ကိုပြန်ပြီးတော့ထိုင်ကြပါတော့အဲ့ဒါလေးကတော့ဒီမှာခုနကတိအိမ်လုံးပေါ့နော်ထိုင်နိုင်ပြီးတော့အားရခွင့်အိမ်လုံးပြန်ပြန်ပြီးလို့ရှိရင်ကပေါ့နော်ဆရာတောက်တော်ကြီးဆုံးဆရာတောက်တော်ကြီးမျက်နှာပြတော်ကြီးဆုံးပြီးတော့အိမ်မျက်နှာပြတော်ကြီးတောက်တော်ကြီးနော်သူမျက်နှာပြပြီးတော့တရတာမသုံးမတဲ့မျက်နှာပြပြီးလို့ရှိရင်အပြင်ညနာတက်သွားလိုက်ပါမယ်ပြည့်ရှင်ဆရာဒီအောင်စာပစ္စည်းတွေစီကျော်တယ်စီကျော်ပြီးတော့အာစိတ်ကဲမြတ်တာတမီးမြတ်တာပူလာပါတော့နော်ဒါပြီးလို့ရှိရင်ဆုံးဆုံးပါတော့ဆုံးကြတော့ဆုံးနေလိုက်ချက်ပြီးတော့ဒီမျိုးထူတန်းတမီးပူလာစိတ်ကတောက်တော့ဒီကညနာတက်တော့ဒီတက်ပြီးတော့ဆရာရှိပြီးတော့ပြပြရမယ်ဆုံးပါဒီခက်တယ်ပေါ့အာမနေ့ကကျင်းတော့အာပြီးတော့အရင်ဟိုပီကက်ခေါ်ပို့ပြီးတော့ဆိုရင်စစလည်းအဲ့လိုထင်မှတ်လိုက်တော့အဲ့တော့အဲ့ဟာဆိုအဲ့ဆေးရက်ပေါ့နော် home stay ဆေးရက်တော့အဲ့လိုဆိုရင်ဒီတနေ့ကိုတရားဖိုင်တာ၅ချိန်ကိုဘုံ၅ရက်တိလုပ်နေတဲ့ပြင်ဖြစ်ခဲ့ပေါ့နော်နောက်ရက်တိကျအရာသူ့ကျင်တာပေါ့အရင်ကကိုနိုင်အောင်ပေါ့နော်အနိုင်နိုင်ကိုလည်းအတင်းပြလို့ရှိဟိုကိုလုပ်တာအရာကမြန်မာပြန်မှာကကိုနိုင်ရက်၅ရက်ပဲကြိုးရတယ်ဒီမှာကဆေးရက်ဝင်နေပြီပေါ့နော်ဆေးပါ၅ရက်ပဲရတယ်၅ရက်ဝင်နေဝင်နေပြီးတော့တခြားအတိတ်ကပြည်ပြရစိတ်တဲ့ပုံမှန်ခုနောက်ထပ်တိတ်ထောင်ထောက်ဝင်တယ်ပေါ့နော်အရောအမသမယတုတ်ကတော့အမြဲတမ်းဟိုညပရစ်ဖြစ်တယ်ဖြစ်တယ်ဆိုတာလဲကုံတော်တွေကိုယုံကြည်ကြရဲနောက်ပြီးတော့ယောမဟာသမယတုတ်ကိုရွတ်တဲ့အချိန်မှာယုံတဲ့ထူးခြားမှုတွေရှိလာတဲ့အတွက်ဟိုပိုပြီးယုံကြည်လာရဲပိုပြီးဖြစ်ဖြစ်နေအခုဆိုရင်ဒီဝိုင်းသုံးလားဖြစ်တဲ့ယုံတော့တမဆက်ကြံအများကြီးဘုရားကိုတမဆက်ကြံနေပြီးပြောတယ်တမဆက်ကြံနေပြီးပေါ့နော်အဲ့လိုမျိုးပြီးပေါ့ဘာသာရေးဘက်ကိုအခုလောက်ပို့အတွက်ပို့ပြီးတော့ဘာသာရေးဘက်ကိုဒီကအပြေလို့ပဲအချိန်အများကြီးပို့ရတာပေါ့နော်အဲ့တော့အခုဒီလိုကြီးဖြစ်ကြတာမှန်တယ်ဒါပေမဲ့အကုန်လုံးဒါဘယ်မှမမျှော်လင့်မထားရဲ့ဒီပေါ့နော်ဒီယောဂဆိုပြီးဖြစ်လာတဲ့အချိန်မှာအဲ့တော့ဖြစ်လာတဲ့အချိန်မှာကိုယ်ရကဘာလုပ်ရမလဲဒီဖြစ်လာတဲ့အချိန်မှာအကောင်းဆုံးကိုယ်ကပဲပြီးတော့ကိုယ့်အတွက်ကံကောင်းမှုတွေရလာအောင်လုပ်လို့ရမလဲဆိုတာလေးပေါ့အဲ့တော့ကိုယ့်ကိုစဉ်းစားပြီးတော့တက်မှန်ဆုံးပေါ့နော်စိတ်ထားလေးစိတ်လေးကိုတည်ခြင်းညာလေးကိုယ်စိတ်လေးကိုတည်ခြင်းကိုယ်စိတ်လေးကိုတည်နေနေနေဖြစ်အောင်ပေးစနိုင်တာဆိုလို့ဖျားပြရလို့ပဲရှိရတယ်ဒီမှာတော့အဲ့လိုပေါ့ကိုယ့်ကိုခံစားတော့ဖျားဘက်ကိုပဲကိုယ့်စိတ်ကိုကုညာဖျားပြရလို့နေလို့နေပဲကိုယ့်စိတ်ကိုခင်ရအောင်အမဆိုတိုင်းနေနေတာလုံနေတာဆိုတဲ့အခါကျတော့ကိုယ်တွေးပေါ့နော်အဲဘယ်လိုအကျိုးကျေးဇူးတွေရလဲဆိုတာကိုဒါပြန်ပြီးတော့ share လေးလုပ်ပေးပါဦးမအဲရုံးလို့ဆိုတော့ဒါမှန်တမ်းပြရပါအရင်တော့ဆိုရင်လည်းတခါဟိုကိုယ်တွေကငယ်လဲငယ်တဲ့အချိန်မှာဘာသာရေးကိုလည်းတိတ်နားမလည်ဘူးဟုတ်ဟုတ်ခုလည်းအရင်နားလေတဲ့ကောင်မပါဘူးတိတ်ပြောလဲအချင်းပြေးရအဲ့လောက်ကြီးလဲကိုယ့်အတွက်ပေါ့နော်ဟုတ်ပါတယ်မကန်းရှင်းတာမဟုတ်ဒါပေမဲ့တိတယ်အဲ့တိတယ်မှာအတိစိတ်ထဲမှာအမြဲရှိတယ်ဒါပေမဲ့အလောက်ကြောင့်အချိန်မပေးနိုင်တာတို့အဲ့လောက်ကြီးဟိုဘုံတော်ကြီးပါလို့မရွတ်တတ်ဘူးပေါ့နော်ဒါပေမဲ့နောက်ပိုင်းအဲဒီနောက်ပိုင်းတော့ကိုယ့်ရဲ့အသက်ရဲ့ပိုင်းတစ်ခါပြောက်လာခြင်းမှာစိတ်ရလဲစိတ်တွေကမျိုးမျိုးပေါ့နော်တက်ရဲ့ပိုင်းတော့အဆုံးဖြတ်တတ်လာခြင်းမှာကိုယ်လုတ်ချင်တာလေးကိုယ့်ကိုယ်ကတင်းပြီးတဲ့စိတ်တွေလည်းရှိတာပါကြောင့်အခုဆိုရင်ပြောရတော့အဲ့လိုဖျားမရှိကိုရတယ်တမီးကိုကိုယ်စိတ်ထဲမှာအတိတ်တစ်ခုလိုဖြစ်နေတာပေါ့နော်
ตะเปียโกตะเปียอุ้มมาอุ้มมาชายาเลยใช่ป่ะโอเคครับอะไรบอกเนาะดาวกว่าเนี่ยลงไม่จ้าตัวดาอ่าอาชีพตัวนี้ก็อาชีพกูอ่ะดาก็เลยกูตีนลงมาก่อนเลยอาชีพมองเนี่ยตีนเอาแล้วพวกก็เลยก้าวไงกูมีตาดูดาอ้าลงตะบอนกูตะบาลุยอมไปกูมาเนี่ยตัวมิตรตาอยู่ตาป่วยใช่ป่ะเลยมิตรตาป่วยก็เลยกูตีนดาหมดยอมเนี่ยมิตรตาก็ตีนดาอยู่ดิเออคือสมมุติถ้าเราช่วยตัวเองจะได้ที่อ่ะคนเนี่ยตาดีกว่าเนาะกูก็เป็น เอาเอลุเลคค่ะแต่อาจจะอยู่อย่างไรอะไรสูงเนาะอ่านั่นแหละนึกเป็นงานเช่นเดียวกันนะคุณยายลูกชิ้นลูกจะไอ้กับกูมาแค่เดียวนึกเป็นงานเช่นนี้แค่มาโอ้ชิ้นแค่ลูกบอลอะไรเนาะอันนี้อยู่เลยเนี่ยอาจจะขนาดนั้นพี่ว่าลูกเล็กๆยิ่งสวยอาจจะแบบยิ่งว่าอาจจะแบบยิ่งสวยเล็กๆปากว่าแบบนั้นแม่พอลูกยิ่งน้องว่าลูกก็ลูกเนี่ยลูกมีชีวิตแบบจะทำตัวเป็นเงี้ยมีชีวิตแบบนี้ ก็ถึงมาเข้มแม่แต่เลิกลีบอ่ะเนาะอันนี้มีลีบอะไรอันนี้มีการเล่นมือเลี้ยงอะไรอันนี้มีลีบมีอะไรที่สุดเลยที่กูไปกล่าวมาสุดท้ายอ่ะอันนี้เป็นยาชนิดที่เราไม่ยอมแบบตัวอ่อนเนาะเลิกลีเลยเจ็ดท้ายท้ายใช่ไหมว่าเลิกลีเลิกมีอะไรเลิกมีอะไรจะดึงย้อนเนาะไลฟ์ในนาตาแต่ตะกุบอ่ะนะอันนี้เป็นยาชนิดที่เราไม่ยอมแบบตัวอ่อนเนาะไอ้เมียวเบียวดีไลฟ์ในนาเนี่ยทำไมกู กูรู้ชนะกูอย่างนั้นแต่เนี่ยเรื่องแบบเราชนะไอ้ชิมาว่าก่อนเนาะพยายามมาเราก็คือนึกเป็นอย่างนี้แต่เนี่ยเรื่องเรื่องยูไปบ่เนาะเรื่องยูก็จะไอ้ชิมาไอ้จอยยายคุ้มดีดีอะไรเกี่ยวกับชีวิตการจอยยายใหญ่เราเกี่ยวกับการกูไปมาสั่งเรื่องว่าจะคุ้มดีเนี่ยเนี่ยสีก่อนเนาะนัสสีเนี่ยอันสีเกี่ยวไรสั่งเนี่ยไอ้เรื่องสั่งแล้วเราจอยยายใหญ่เราเดี๋ยวพี่ดีดีอะเราจะจอยเลยเนี่ยจอยยายดีบ่เนาะเรื่องยูดีดีนะเช่นกันเนาะอาจ
လူလာတော့လည်းအခုကိုရင်းမှသူကတော့အလုပ်ကောင်းတဲ့ချိန်မှာသူနိုင်တတ်နိုင်တယ်အခုသူချင်းတန်းနေပေမဲ့လည်းအခုကကိုယ့်ကကိုယ်ကချက်ချင်းတုံးရတယ်ဒါပေမဲ့အခုအလုပ်လေးကိုနာကိုယ့်ကိုချင်းနာနေတယ်သူဝင်ရမှာနော်